एते डर महादेव का महादेव जा महादेव नम कर जा नम कर दिया गणेश बाबा और नम कर दियो गणेश बाबा और नम कर नम कर ए गणेश ठाकुर नम करो जल्दी करो ओम नमो भगवते वासुदेवाय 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 दस এখন করছ শোন बाबा चला चलो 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 चला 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 चलो दीदी को ओ बाबा को ओम कोई दियो ओ ब्रह्मा उनको ब्रह्मा को दियो सरस्वती जय मां सरस्वती देखो मां हेला कोई आगे ओम कोई दियो ठीक ओम ओम कोई दियो आगे बाबा ओम कोई दियो ठीक है हो को नमो करो जय जय को नमो करो हां बाबा जय जय को दियो नमो करो से पर पूजा कर पड़े से पूजा कर दो हां ओ कही की बाबा ओम कहू ना आगे कही की ना ओम आउडे बाबा हाय पड़े ब्रह्मा विष्णु महेश्वर बड़ा है ना कृष्ण अरे बाबा ए पड़े पड़े आलत करे घंटा बजा आलत करे ओम ब्रह्मा विष्णु महेश्वर हाथ भरसे को बड़ बड़े ब्रह्मा विष्णु महेश्वर ब्रह्मा विष्णु महेश्वर ब्रह्मा विष्णु महेश्वर ओके हो नीचे करो स्टार्टिंग को ब्रह्मा एठू ब्रह्मा एठी विष्णु एठी महेश्वर हाँ आज करो ब्रह्मा हाँ से करो विष्णु महेश्वर महेश्वर नमो नमो कर दिया प्रभु
ତା ମୁଣ୍ଡ ଟିକେ ସିଲେଟ ଲଗେଇ ଦେ ରୁହ ରୁହ ଟିକେ ଖାଲି ଦେଖିବା ମା ସରସ୍ୱତୀ ଦେବୀ ମା ଆପଣ କୋଟି କୋଟି ନମସ୍କାର ମାକୁ ନମସ୍କାର ବାବା ମାକୁ ନମସ୍କାର ଆଚ୍ଛା ଏବିସି ଘରେ ଗଲେ କହିବା ଏବେ ଆମେ ବ୍ରହ୍ମା ବିଷ୍ଣୁ ମନ୍ତ୍ର ହେଲା ବ୍ରହ୍ମା କୁହ ବ୍ରହ୍ମା ବିଷ୍ଣୁ ମହେଶ୍ୱର ଭାଙ୍ଗିଦେଲା ଗୁଗୁଲ ନିଜେ କରିବ ଆଚ୍ଛା ମହେଶ୍ୱର ହେଲା ଏବେ ଏବେ ତମେ କର ଗୁଗୁଲ ନିଜେ ଏବେ ତମେ କର ମୁଁ ନିଜେ କର ବ୍ରହ୍ମା ତଳେ କର ଏଇଠୁ ବ୍ରହ୍ମାଙ୍କ ପାଖରୁ ଷ୍ଟାର୍ଟ କର ଦେଖାଅ ଆଛରେ ଆଛରେ এইঠি ব্রহ্মা এইঠু এইঠু ব্রহ্মা হ্যাঁ ব্রহ্মা বিষ্ণু এইটি আউটি করদিও এইটি কর ব্রহ্মা বিষ্ণু এইটি বিষ্ণু এইটি মহেশ্বর ভেরি গুড নম করে নম করে ওকে କହୁନ ବ୍ରହ୍ମା ବିଷ୍ଣୁ ମହେଶ୍ୱର ହେଲା ଆଉ yellow color ba yellow color yellow color ba ହଁ yellow color ba ଆଉ green color ba ତାପରେ ଖାଲି ସବୁ ବ୍ୟାଗଟା ଭଲି ଧର ଏଗୁলো ଆସ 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 ଦେଖାଇ ଦିଅ ସ୍ଲାଇଡ୍ ଦେଖାଇ ଦିଅ ଲେଖା ହେଇଛି ଦେଖାଇ ଦିଅ କ'ଣ ଲେଖା ହେଇଛି ବ୍ରହ୍ମା ବ୍ରହ୍ମା ବିଷ୍ଣୁ ମହେଶ୍ୱର ନମ ନମ ଆସ আসনা দিবে না জেজেକୁ ଦବନି ଜେଜେକୁ ନେଇକି ଯିବା ଆମେ ସ୍ଲେଟ୍ ନେଇକି ଯିବା ଭିଡ଼ିଓ ହେଉଛି ମତେ ବୁଦ୍ଧି ବିଦ୍ୟା ଦିଅ ମୁଁ ଯେମିତି ଭଲରେ ପାଠ ପଢ଼ିବି ବଡ଼ ମଣିଷ ହେବି ମୋ ଦେହ ହାତରେ ଧୋ ସେ ବାହାତ ହଁ ଏଇଠି ବିଷ୍ଣୁ ଏଇଠି ବିଷ୍ଣୁ ବିଷ୍ଣୁ ଏଇଠି ଏଇଠି ମହେଶ୍ୱର ନମ କର ଏବେ ଠାକୁର ନମ କର ଦେଖିଆ ଗୁଗୁଲ ଆଣ ଦେଖିଆ କୋଉଠି ଲେଖିଛ ଦେଖିଆ ଆଣ ନେଇକି ଆସ ଏଠିକି ଦେଖିଆ ଆନ ମୋତେ ଗୁଗୁଲ ମୋତେ ଆଣ ଟିକେ ବ୍ରହ୍ମା ବିଷ୍ଣୁ ମହେଶ୍ୱର କହୁନ କୋଉ ବ୍ରହ୍ମା କୋଉ ବ୍ରହ୍ମା କରୁନ ଅଛି ଅଛି କର କର ବ୍ରହ୍ମା ହଁ ଆରପଟେ ଲେଖ ବ୍ରହ୍ମା ବିଷ୍ଣୁ ମହେଶ୍ୱର ଚାଲ ଦଉଛି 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 ଭୋଗ ଖାଇବା ସେ